ကျိတ်တယ်ရာ နုခိုင်တောင်စွာမျိုးစုံရေရောက်ယို ဝုံစိမ်းနာကရှုံး 2028 အောက်တိုဘာ 18 ပါမီရာ လွန်မြိုင်လွန်ထွေကျော်လောက်တုံတမ်းရင်ကို ဇမီဇော်ဂျုံဖောက်လမမ်ခွန်ယိုခွဲအောင်စုံကျော်လို့စဲငိုင်။ အနာခုကျော်လို့နေရာလောက်တုံတမ်းမှာ ဘုံစစ်ပါမဲ နင်ကွန်မုံမစာမောဖောင်ဆွဲစောရာလောက်တုံ ဘာပါထိုးစုံကြုံမဲ မိုးစုပ်မိုးကြုံမလောက်ရာမချုံ ဂုတ်ခဲနာရာလောက်တုံရဲ့ နမ်တီလမ်ရောယံဝကောင်းမဲ ပြူအောင်စောရာပွဲချုံ မျိုးလိုရာလောက်တုံတမ်းရဲ စုံကျော်လို့စဲငိုင်။ ပါထုတ်ဆိုင်ဝမံကြောင့်ခမ် ရွှေကူဝမံ ဘုံစစ်ပါကဖုံကျုံရဲတော့မောမဲ အောက်တိုဘာ 11 ပါနေ့မဲ အောက်တိုဘာ 13 ပါနေ့ကျွေးရှော့ နင်ကွန်မုံမစာမောဖောင်ရဲ ဇွဲစောနာအချိုဂောပါရာ။ ချရာနင်ကွန်မုံမစာမောဖောင်ရဲ ရွှေကူဝမံကော်မတီချောယံ ကျွေးအောင်ရှေဇွဲစောရူငိုင်မော အနာစိန် 2028 စိန်အခေါ်မဲ ဆမ်လန်လန်ရာ မောဖောင်ငိုင်မော ပါထုတ်ဆိုင်ဝမံ ပါတီကော်မတီမောဆံ ဒူဘမကြည်ဇော်ရင်ချောယံ လမောပြေရာအချိုဇွဲစောရူငိုင်။ တောင်စွာအမျိုးစုံရဲ့အလပ် တောင်မန်းချောင်းလဖုံရအချိုရဲ ဂိုးပါကျိုးဆေးနေခိမဲ တောင်စွာနောက်ရဲ့အမျိုးရာမောစုံမဲ ခရူကဲပပေါ်ဝင်ဝရာအချိုရဲ ပါကျိုးနေခိမဲ မောရူငိုင်အချိုဂိုးပါရာ။ ချရာဖောင်မဲ မန်မောဝမံ ဘာပါဝမံတော့ ဒင်စင်ပန်ဝထမ်အုတ်ခုတ်ခုတ်မဲ ဘုံစစ်ပါဝကောင် ဖာလန်ဝကောင် မန်ခေါ်ဝကောင် အေဒင်ဝကောင်ရဲ့ ကဖုံမံပြူကြီး ဒီဘမောခင်ယူရာအချိုဂိုးပါရာ။ မန်မောဝမံ ဘာပါထိုးစုံကြုံမဲ ကျုံနောက်လောက်လိုရူမုံ ကျုံမိုးစုပ်မိုးကြုံကို မလောက်ရာမချုံ မိုးစုပ်မိုးနေခိမဲ ကဲဂုတ်ခဲနာရာအချို ကျုံမောဝင်ကချိုဂိုးပါရာ။ ကျုံနောက်ကြံတစိန်ထိုးတစိန် ဂျေမျိုးလောက်လိုရူမုံ မောမီမောဖောထံကြုံကိုရဲ မဂိုးပြောက်ရူငိုင်။ လိုက်လိုဝါစိန်နာမဲအ မိုးစုပ်မိုးကဲ 16 ကဲပေါ်ရာ ကျုံယံဆက်ရဲ ကိုက်လောင်းယူရူငိုင်ယံရဲ ကျုံဆက်ရဲချီအုံနဲ့အခန်း မဂိုးရှိရာမချုံ ဂုတ်ခဲနာရာအချို ကျုံအုပ်မောမီ ရင်ကြကောတာရာ။ Mi lapran tsang gaw du hkra rai gaw jawng ma law htum 400 grup yin dai ram sha re i. Rai gaw ya gaw jawng ma a kajawng sha 700 jan, kaning hkan gaw 1000 jan de du ma dai. Rai yang gaw tsang kawk gaw gara hku ma jawng ma shadawn shadang hte tsang kawk gaw anhte n rap ra ai. Anhte hte na sara hkring sa gawk ni anhte n lu ai i. Ndai manam gawk zawn re, meeting room zawn re ni anhte n lu ai hku nga. Dai majaw gara hku mung jawng ma shadawn shadang hte anhte tsang gawk gaw rap ra lam gaw n nga yak ga ai ngu. Jawng lang ai, ndai ma ni lang ai lahkum sapoi kaw na hkawt anhte n law ga ai ngu. Rai yang maning na hpaji ladaw kaw na gaw jawng dum nta nnan hpe mung atsawm sha gaw ngu kre gaw gap la lu sai hku rai nga. Rai yang dai ning kaw na anhte ndai jawng dum nta nnan gaw sharin hpang wa lu sa na re ngu na, kanu kawa ni jawng ma ni anhte sara magam gun ni mung yawng grai kam tawn ta i. Rai yang dai ning na hpaji ladaw jawng hpaw wa shata man sanit kaw gaw ndai jawng nta nnan dingshawn galaw na re ngu na kam da rai tim, anhte ntsa tsang seng ang ai kaw na i, yak hkak ai lam, dut dang ai lam mi nga ai rai na re ngu ya du hkra anhte ndai jawng nta nnan dingshawn hpe n galaw shi ai i. Rai yang gaw ndai jawng dum nta nnan dingshawn lu galaw ngut ai hpang rai yang gaw anhte ya na jawng ma shadawn shadang hte rai gaw anhte hkrak tup rai na atsawm sha lu sharin na re ngu na mu mada hku nga. အနာအောင် ကျုံနောက်ကြံရဲ ကျုံဆုတ်မဲစာ ကဲပွဲရာချို မိုးဆုတ်မိုးပြီးနာရူငိုင်မုံ ကျုံနောက်ကြံမောမီ မောဖောဂီရဲ့ မီဖောဂီအလပါ ကျုံဆက်မဲ မိုးဆုတ်ဂိုးမောနေဟိမဲ မိငေးနာရာအချိုဂိုးပါရာ။ နမ်တီလမ်ဘရယံဝကောင်မဲ အမျိုးမြေဂေဂီအောင်စောဟုတ်ရူ မျိုးလောက်လိုရာမချုံ အမျိုးမြေဂေဂီ အောင်စောဟုတ်ရာအချို တစပ်စပ် မပွဲရှော့ ညွန်ကျုံဖုံးတာဟောက်ဖောင် လောက်လောက်စွဲစောချရာအချို ဝပြူကချိုဂိုးပါရာ။ အနာရိချို ပြူအောင်စောရာအချိုကြံ မျိုးလောက်လိုရူအ အုတ်ခုတ်ခုတ်မဲ ငွေကဲ 30000 ဂုတ်ခဲလိုရာမချုံ ငွေကဲ 900 နုတ်ရူရဲအတဲယူမုံ မုတ်အောင်စောဟုတ်ရူစာမက ဖုံးရဲ့ မုတ်မုံ အောင်စောဟုတ်ရာမော့ရဲ နာရာအချို နမ်တီလမ်ဘရယံဝကောင်မဲ မီးပဲတယောက်တာရာ။ လိုက်လိုဝါအယိုမဲအ KWU ကော့မော့ချဲကချိုယံ ပြူအောင်စောရာအချို မပွဲနေဟိမဲ ညွန်ကျုံဖုံးတာ ရှော့ကျိုရာအချို ကျိုငိုင်ယံရဲ မျိုးဖြုံးအ ခရူရူအ ပြူအောင်စောရာအစုံပွဲချုံငိုင်ရူရဲလွန် မပါရာမော့ကဲလောက်ရာအချိုရဲရဲတာရာ။ ချရာဝကောင်မဲ ယမ်ခေါင် မီးစံ ယမ်ခေါင် ဖောစံ ဝေဂင်းဂီ အောင်စောဟုတ်ရာအချိုကြံ နန်းလိုနေတော် ညွန်ကျုံဖုံးတာဟောရာအချိုရဲ ကဲစွဲစောချရှိရာအချို အမျိုးမြေဂေကော်မတီကချိုဂိုးပါရာ။ Laudung jam re hau kyo ru chme tuk no wa. Laudung re ting kyo na kura chik de ra nu khain tong zwa myu zo gi yau yo gong zai na shong.